ຕາຍແທ້ ພີ່ນ້ອງໄຕ້ຫວານມາເບິ່ງຊ່ອຍກັນໄວລາລາ ປານນີ້ຟ້າຝົນລົງມາຈະລັງຈະລັງ ເຮົາຍັງຊິເຮັດຂະໜົມກຽມຊິແລ້ວ ລົງມາແທ້ມາວ່າ ເບິ່ງແມ່ຝົນລົງນະ ຟ້າຝົນນ້ຳນອງ ໂອ້ ເລີຍວ່າເຮງຮ້າຍ ປານນີ້ເຮົາຊິໄປຂາຍຂະໜົມໄດ້ບໍ່ ເລີ່ມບໍ່ໝັ້ນໃຈປານໃດແລ້ວເນາະ ເນື່ອງຈາກວ່າຟ້າຝົນແທ້ຝົນວ່າແຕ່ເຊົ້າ ລໍຮອດຮ້ານຄ່ຳ ຍັງບໍ່ເຮັດເອື້ອນເມີ ຊິເຮັດຫຍັງເລີ ຈັ່ງຊິໄປຂາຍໄດ້ ເຮັດຫຍັງເລີກໍແຕ່ແຫຼະເນາະ ຄັນໄດ້ປັ່ນລາວກໍຕ້ອງໄດ້ຈືນໄດ້ໄປຂາຍແຫຼະ ກັນກໍບໍ່ຮູ້ແນວເຮັດ ຄັນເທື່ອນີ້ໄຟຟ້າຟີຝົນ ເອົາເລີຍກໍບໍ່ຮູ້ ກັນຢ້ານເປັນຄືຊຸມເທື່ອນັ້ນເນາະ ວ່າເລີອັນນັ້ນເນາະ ເຮັດຝົນເມັດມື້ຮ້ານຄ່ຳເຊີກໍ ໂອ້ ໂທ້ຍ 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 ເທື່ອນີ້ວ່າຕາຍລຽບຮ້ອຍ ແອງແງງແຕ່ເນາະ ເລີຍກໍຢ່າເນາະ ວ່າຮ້າຍວ່າຫຼາຍ ຕື່ນຄືນຊະກຳໄລກໍບໍ່ປານນັ້ນແຫຼະເນາະ ຄັນວ່າຊິຝົນເຮງຝົນຮ້າຍປານນີ້ມື້ນີ້ ຊຸມມື້ກໍພໍໄດ້ຕື່ນເນາະ ແຕ່ວ່າມື້ນີ້ນີ້ກໍບໍ່ໝັ້ນໃຈປານໃດ ຄືຊຸມເທື່ອນະ ຄັນຟ້າຝົນເຮງປານນີ້ເຊີກໍບໍ່ຢາກໄດ້ຂາຍປານໃດເນາະ ເຟີກໍບໍ່ຢາກໄປເລາະຕະຫຼາດ ເລີ່ມເຈີວິວໆໜ້ອຍໜຶ່ງແລ້ວເນາະ ເຟີກໍຈັ່ງຊິໄປເລາະເນາະ ຂະໜາດເຮົາຈືນຂະໜົມເທື່ອນີ້ຍັງຂີ້ຄ້ານໄປຂາຍ ວ່າຊິໃຫ້ລູກຄ້າຕາກແດດຕາກຝົນ ຍ້ອນຝົນມາຊື້ເຄື່ອງຊື້ຂອງນຳເຮົາກໍຊິບໍ່ຄືຊົງກໍເລີຍບໍ່ ຍ່ອງເລີຍກໍຍ່ອງເນາະ ລະເຮັດປານນີ້ລາວກໍເລີຍໄປເລີຍເນາະ ຊູເນາະ ໄປລອງເບິ່ງລຸ້ນສ່ຽງໂຊກວ່າມັນຊິໄດ້ຂາຍຫຼືບໍ່ ອັນກໍກຽມເຄື່ອງກຽມຂອງແລ້ວກໍຍໍຂຶ້ນລົດຊາເລ້ງກໍເລີຍໄປເລີຍເນາະ ແຕ່ວ່າຟ້າຝົນນີ້ກໍຍັງແຈັບໆຢູ່ ກໍບໍ່ເຮັດຕົກເຮງປານໃດ ເຈີນີ້ຈັ່ງວ່າຟ້າວໄປຊະ ເຈີມັນບໍ່ເຮັດຝົນຕົກເຮງ ໜ້ອຍໜຶ່ງເຫຼືອຫາເຕີບອອກມາເຊີກໍຫາຍັງໄປໄດ້ແຫຼະເນາະ ພໍແຕ່ວ່າມາຮອດຕະຫຼາດກໍແຕ່ເນາະ ເປິຊັກແມ່ ແຕ່ວ່າຟ້າຝົນນີ້ກໍຍັງເລວເຢັກໆຢູ່ເນາະ ລູກຄ້າກໍບໍ່ມາເລາະມາເອີຍເລີຍປານໃດ ເນື່ອງຈາກວ່າຝົນແທ້ຝົນວ່າ ເຈີນີ້ກໍຍັງຝົນຢູ່ ບໍ່ຈັກຊິເຮັດເທື່ອເລີຍເນາະ ນັ່ງເກົາຫົວເກົາຫຳຢູ່ແຫຼະ ຈັກຊິເຮັດເທື່ອເລີຍ ລູກຄ້າກໍບໍ່ມາຊື້ຈ່ວຍ ບໍ່ແມ່ນວ່າບໍ່ມາຊື້ຈ່ວຍ ເຂົາບໍ່ໄດ້ອອກມາແຕ່ເຮືອນພຸ້ນຊ້ຳເນາະ ເຮົາກໍເລີຍນັ່ງທຳເຈີຢູ່ ນັ່ງຄິດນັ່ງງຳວ່າຊິໄປເລາະກໍໄປເລາະເທື່ອເລີຍເນາະ ໄປເລາະຂາຍ ຈູ້ແມ່ຄ້າກໍຂາຍບໍ່ໄດ້ ຟ້າຝົນໂຕນີ້ ຄັນເຮົາໄປເລາະກໍອຶນຊະແມ່ ຂາຍກໍຂາຍຍາກ ກໍບໍ່ຮູ້ຊິເຮັດແນວໃດ ກໍເລີຍນັ່ງລຸ້ນໄປນຳດຽວເບິ່ງວ່າມັນຊິໄດ້ຂາຍຫຼືບໍ່ ນີ້ກໍຜ່ານໄປເປັນເວລາ 5 ໂມງເຄິ່ງ ເກືອບ 6 ໂມງແລ້ວ ຊູຍັງບໍ່ເຮັດໄດ້ຂາຍສັກທອງສັກຫວີນເນີ ໂອ້ ເລີຍວ່າເຮງຮ້າຍປານນີ້ ພີ່ນ້ອງໄຕ້ຫວານເອີຍ ລູກຄ້າກໍນັບຄົນໄດ້ເມັດຕະຫຼາດສີ່ຫ້າຄົນ ເຫຼືອນັ້ນກໍແມ່ຄ້າເມັດ ແຕ່ກໍຍັງໄຄວ່າເຟີກໍບໍ່ໄດ້ຂາຍ ຄັນບໍ່ໄດ້ຂາຍຕໍ່ເຮົາກໍຊິແອງຊິເຮງຊິຮ້າຍ ເບິ່ງຕັ້ງເລີກໍບໍ່ມີລູກຄ້າເນາະ ເຂົາກໍບໍ່ໄດ້ຂາຍຄືດຽວ ກໍຍັງໄຄ ຫຼຸບທຶນກໍປ້ອມຫຼຸບນຳດຽວນີ້ ເບິ່ງແມ່ເຂົາປີ້ງໄກ່ກໍຍັງເຕັມອາຍະ ຈັກອະເລີ ຈັກຟັກ ຈັກໜໍ່ ຂະໜົມຂະໜຽມ ເຂົາກໍບໍ່ໄດ້ຂາຍເນາະ ມື້ນີ້ຈາເລີກໍໂຄລາລຳ ເບິ່ງແມ່ຊູ ຈາເລີກໍຕະເມາະຕະແມະຢູ່ ກໍບໍ່ຮູ້ແນວເຮັດ ເພາະວ່າມັນບໍ່ມີລູກຄ້າມາເລາະຕະຫຼາດກັນ ກໍບໍ່ຮູ້ແນວເຮັດ ກໍຍອມເນາະ ມື້ນີ້ເບິ່ງແມ່ຊູກໍຍັງອີປານນີ້ເຮັດໄດ້ຂາຍຊ້ຳ ດຽວກໍຊິມາໂຕນເຊີນຳດຽວເນາະ ເອົາໄປເລາະເບິ່ງວ່າຊິໄດ້ຂາຍປານໃດ ກັນກໍເທື່ອນີ້ກໍຟ້າອະເຮີງແລ້ວເນາະ ບໍ່ຍັງວ່າຊິບໍ່ໄດ້ຂາຍ ກໍບໍ່ຮູ້ແນວວ່າເນາະ ກໍລອງໄປເລາະເບິ່ງຊູເບິ່ງແມ່ຂະໜົມ ຫຼືວ່າຍັງເອເຮງເອຮ້າຍປານນີ້ແຫຼະຟ້າເອີຍ ໂອ້ ມີເຟີເຈີລີມາເໝົາສັກ 30-40 ພັນເລີຍແຫຼະໂອເນາະ ພໍຄືໄດ້ຕື່ນຄືນ ແຕ່ຍັງເລີກກໍແຕ່ເນາະ ມື້ນີ້ກໍຊິຖ່າຍແຕ່ຊ່ຳນີ້ແຫຼະ ຟ້າວໄປເລາະກໍໄປເລາະກ່ອນ ຖ້າເຟີມັກຄລິບກັນຍ່ອງນີ້ກໍຢ່າລືມຝາກກົດໄລກົດຕິດຕາມໃຫ້ກັນ ແລະກໍຂໍມົກຂອບໃຈທີ່ວ່າເບິ່ງຄລິບກັນຈົນຈົບເນາະ ກໍຕອນນີ້